ରାଜ୍ୟେ କରୋନାର 3 ନମ୍ବର ଲହରର ମୁକାବଲା ଲାଗି ସଜବାଜ ମଲ୍ ଆତକା ହସ୍ପିଟାଲ ଖୁଲବାର ସାଙ୍ଗେ ରୋଗୀଙ୍କର ଲାଗି ହେଉଛେ ବେଡ୍ ବ୍ୟବସ୍ଥା। ସୂଚନା ଦେଲେ ସ୍ୱାସ୍ଥ୍ୟ ମନ୍ତ୍ରୀ ନବ ଦାସ। ସମ୍ବଲପୁର ଟାଉନରେ ଜଲଦି ହେବା ଆର୍ ଗୁଟେ କୋଭିଡ ହସ୍ପିଟାଲ। କରୋନା ଡରେ ନା ପୁଡ଼ଉଛନ୍ ମଲା ଦେହ, ନା ମଶାନନୁ ନେଉଛନ୍ ଅସ୍ଥି। ସୁନ୍ଦରଗଡ଼ ମଶାନେ କଲସ୍ଥି ବନ୍ଧା ହେଇକରି ପଡ଼ି ରହିଛେ 56 ଜଣଙ୍କର ଅସ୍ଥି। ନେବା ଲାଗି ଲାଗଲେଶ୍ୱରକୁ ଗୁହାରି କଲେ ମଶାନୀ ବନ୍ଧୁ। ବଲାଙ୍ଗୀର କୁସମେଲରେ ହେଇଥିବାର ବ୍ଲଡ ଡୋନେସନ କ୍ୟାମ୍ପରେ ଅଭାବନୀୟ ଘଟଣା। ରକତ ଦେଇ ସାରଲା ଉତାରୁ କରୋନା ପଜିଟିଭ ବାହାରଲେ ରକତଦାତା। ଡରିକରି ଅଛନ୍ ରକତଦାନ ଶିବିରରେ ସାମିଲ ଲୁକେ। ଡାଲ ଧାନ ଘିନା ବିକା ଲାଗି ଟୋକନ ସମୟ ବଢ଼ାବାର ଦାବିନେ ଚାଷୀଙ୍କର ଧାରଣା। ସମ୍ବଲପୁର କଲେକ୍ଟରଙ୍କର ଅଫିସ ଘେରିକରି ଜଣାଲେ ଦାବି। ଆହୁରି 12 ଦିନ ବଢ଼ାବାର ଲାଗି କହେଲେ ଚାଷୀ। ଆର୍ ଜଣାଶୁଣା ସମ୍ବଲପୁରୀ କମେଡିଆନ ଅଭିନେତା ଡୋଲାମଣି ଦାସଙ୍କର ପରଲୋକ। କୋଲାବିରା ବ୍ଲକ ବେଲମୁଣ୍ଡା ଗାଁ ଘରେ ବିଜଲି ଝଟକା ଲାଗି ଗଲା ଜୀବନ। 30 ବଛର ବୟସେ ଆଁଖ୍ ମୁଜଲେ ପପୁଲାର କମେଡିଆନ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ତେଶୀ। ଇହାଦେ ନଜର ପକାମା ପୂରା ଖବର ଉପରେ। କରୋନା ଥାର୍ଡ ଲହରୀ ଲାଗି ପ୍ରସ୍ତୁତି ମୂଲ ହେଇଛେ। ଆତକା ହସ୍ପିଟାଲ ଆର୍ ଆକ୍ରାନ୍ତଙ୍କର ଲାଗି ବେଡ୍ ବ୍ୟବସ୍ଥା କରାଯାଉଛେ। ଇ ହିସାବେ ସମ୍ବଲପୁରେ ହେବା ଆର୍ ଗୁଟେ କୋଭିଡ ହସ୍ପିଟାଲ। ସମ୍ବଲପୁରେ 100 ବେଡ୍ ଥିବାର କୋଭିଡ ହସ୍ପିଟାଲ କରାଯିବା ନେଇକରି ସୂଚନା ଦେଇଛନ୍ ସ୍ୱାସ୍ଥ୍ୟ ମନ୍ତ୍ରୀ ନବ ଦାସ। ସମ୍ବଲପୁର ଟାଉନରେ ବଡ଼ା ଜଲଦି ଆର୍ ଗୁଟେ କୋଭିଡ ହସ୍ପିଟାଲ ହେବା। ହସ୍ପିଟାଲନେ 80ଟା HDU, 20ଟା ICU ଆର୍ 10ଟା ଭେଣ୍ଟିଲେଟର ବ୍ୟବସ୍ଥା ରହେବା। ଆଜ୍ ସମ୍ବଲପୁର CDMO ଆର୍ କଲେକ୍ଟରକୁ ନେଇକରି କୋଭିଡ ସ୍ଥିତିର ସମୀକ୍ଷା କରିଥିଲେ ସ୍ୱାସ୍ଥ୍ୟମନ୍ତ୍ରୀ ନବ ଦାସ। ଜିଲ୍ଲା ପ୍ରଶାସନର ଏ ବୈଠକନେ CDMO, SP ଆର୍ କୋଭିଡ ହସ୍ପିଟାଲ ନୋଡାଲ ଅଧିକାରୀ ବି ଥିଲେ। ଆପଣ ଜାଣି ଖୁସି ହେବେ, ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କ ନିର୍ଦ୍ଦେଶ କ୍ରମେ ସମ୍ବଲପୁରରେ ଗୋଟିଏ ନୂତନ କୋଭିଡ ହସ୍ପିଟାଲ ଆରମ୍ଭ କରାଯିବ ଏବଂ ଏହା ବିକାଶ ଗ୍ରୁପକୁ ଚଳାଇବା ପାଇଁ ଦିଆଯାଇଛି। ତା ସହିତ ଓଡ଼ିଶା ସରକାରଙ୍କ ଯାହା ସାହାଯ୍ୟ ସହାନୁଭୂତି ତଥା ଡକ୍ଟରଠୁ ନେଇ ପାରାମେଡିକାଲ, ଡିଷ୍ଟ୍ରିକ୍ଟ ଆଡମିନିଷ୍ଟ୍ରେସନ ସମସ୍ତେ ମିଳିତ ଭାବରେ ଉଦ୍ୟମ କରିବେ। ଆଜି ତାଙ୍କର ଯେ ମ୍ୟାନେଜମେଣ୍ଟର ମୁରଲୀ ବାବୁ ଆସିଥିଲେ। ତେଣୁ ମୋର ଦୃଢ଼ ବିଶ୍ୱାସ, ଏ ହସ୍ପିଟାଲ ହେଲା ପରେ ପଶ୍ଚିମ ଓଡ଼ିଶାରେ ତଥା ସମ୍ବଲପୁରରେ ନିଶ୍ଚିତ ଭାବରେ ଏଥିରୁ ବହୁତ ଜନସାଧାରଣ ସୁବିଧା ପାଇପାରିବେ ଏବଂ ଆଗାମୀ ଦିନରେ କିଭଳି ଭାବରେ ସମ୍ବଲପୁର ଜିଲ୍ଲାରେ ତଥା ପଶ୍ଚିମ ଓଡ଼ିଶାରେ କୋଭିଡକୁ ଆମେ ମୁକାବିଲା କରିପାରିବା, ସେ ବିଷୟରେ ଆମର ଆଲୋଚନା ହେଇଥିଲା। ସେମାନେ ଯାହା ଯାହା ସଜେସନ୍ ଦେଇଛନ୍ତି, ମୁଁ ଆପଣଙ୍କୁ ପ୍ରତିଶ୍ରୁତି ଦେଉଛି, ନିଶ୍ଚିତ ଭାବରେ ଓଡ଼ିଶା ସରକାର ଏହାକୁ ଶୀଘ୍ର ଭାବରେ ପୂରଣ କରିବେ। ସମ୍ବଲପୁର ବୁର୍ଲା ଭୀମସାରନେ ଜଣେ ସନ୍ଦିଗ୍ଧ ବ୍ଲାକ୍ ଫଙ୍ଗସ୍ ରୋଗୀଙ୍କର ଗଲା ଜୀବନ। ଜଣେ ସନ୍ଦିଗ୍ଧଙ୍କର ଜୀବନ ଯାଇଥିବା ନେଇକରି ଭୀମସାର ଅଧୀକ୍ଷକ ଲାଲମୋହନ ନାୟକ ଫୋନ୍ ଥି ସୂଚନା ଦେଇଛନ୍। ମୃତ ରୋଗୀ ଜଣଙ୍କର ଠାନେ ବ୍ଲାକ୍ ଫଙ୍ଗସ୍ ରୋଗର ଲକ୍ଷଣ ରହିଥିଲା। ରୋଗୀ ଜଣକ 5ନୁ 6 ଦିନ ତଲେ ଡାକ୍ତରଖାନାନେ ଭର୍ତ୍ତି ହେଇଥିଲେ, ହେଲେ ଦେହେ ବେଶୀ ବିଗିଡ଼ି ଯିବାନୁ ଆଇସିୟୁନେ ଭର୍ତ୍ତି କରାହେଇଥିଲା। ଆଇସିୟୁନେ ଥିବାନୁ ତାଙ୍କର ବ୍ଲାକ୍ ଫଙ୍ଗସ୍ ହେଇଛେ କି ନାଇଁ କ୍ଲିନିକାଲ ଟେଷ୍ଟ କରାଯାଇ ନାଇଁ ପାରି, ହେଥିଲାଗି ତାଙ୍କର ବ୍ଲାକ୍ ଫଙ୍ଗସ୍‌ନେ ଜୀବନ ଯାଇଥିବାର କହି ନାଇଁ ହୁଏ, ହେଲେ ସନ୍ଦିଗ୍ଧ ବୋଲିକରି କହି ହେବା ବୋଲିକରି କହିଛନ୍ ଅଧୀକ୍ଷକ। ସେଟା ତାକୁ ବ୍ଲାକ୍ ଫଙ୍ଗସ୍ ତ କୁହାଯାଇ ପାରିବ ନାହିଁ, କାରଣ ସେଟା ଇନଭେଷ୍ଟିଗେସନ ଗୁଡ଼ା ତାର ସରିନଥିଲା। ସେ ଯେହେତୁ ଆଇସିୟୁରେ ସେ ଅନକନସିୟସ୍ ହେଇଗଲେ, ତେଣୁକରି ତାଙ୍କୁ ଆଇସିୟୁରେ ରଖିକି ତାଙ୍କୁ ମ୍ୟାନେଜ କରିବା ପାଇଁ ପଡ଼ିଲା। ଆଉ ଆଇସିୟୁ ରହିବା ଭିତରେ ତାଙ୍କର ଇନଭେଷ୍ଟିଗେସନ ଗୁଡ଼ାକ ପ୍ରପରଲି ହେଇପାରିଲା ନାହିଁ, କାରଣ ଯୋଉ ତାର ପରୀକ୍ଷା ପତ୍ର ଯୋଉ କରିବା କଥା ବ୍ଲାକ୍ ଫଙ୍ଗସର, ମାନେ ସ୍କ୍ରାପିଂ ଫ୍ରାପିଂ, ଏଇ ଜିନିଷ ଗୁଡ଼ାକ ସେଠି ହେଇପାରିଲା ନାହିଁ। ତେଣୁକରି ଆମେ ସନ୍ଦିଗ୍ଧ ବୋଲି କହିପାରିବା। ହଁ, ସିମ୍ପଟମ୍ ଥିଲା। ସିମ୍ପଟମ୍ ମାନେ ତାର ବ୍ରେନ୍‌ର ବି ଇନଭଲଭମେଣ୍ଟ ହେଇଯାଇଥିଲା। ସେ ରୋଗୀ ଜଣକ ସେ ଅନକନସିୟସ୍ ହେଇଯାଇଥିଲେ। ସେ ପ୍ରାୟ 5-6 ଦିନ ହେଲା ଚିକିତ୍ସିତ ହଉଥିଲେ। ମେ ମାସ ଡେଞ୍ଜର ଥିଲା, ଇହାଦେ କରୋନାର ଟ୍ରେଣ୍ଡ କମୁଛେ। ଆଶା କରାଯାଉଛେ ଜୁନ୍ ମାସେ ସେନ୍ତା ନାଇଁ ହୁଏ ବୋଲି। ହେଲେ ସଂକ୍ରମଣ ବଢ଼ଲେ ଲକଡାଉନ ବଢ଼ିପାରେ, ହେଥିଲାଗି ସଜାଗ ରହବାର କଥା ବୋଲିକରି କହିଛନ୍ ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ। ସାଧାରଣତଃ ଲକଡାଉନର ପ୍ରଭାବ 4 ହପ୍ତା ଉତାରୁ ଦେଖବାର୍‌କେ ମିଲସି। ଇହାଦେ ତାର ପ୍ରଭାବ ଦେଖବାରଟା ମୂଲ ହେଇଛେ। ତିନଟା ଜିଲ୍ଲାନେ କିଛି କଟକଣା ଢିଲା କରାହେଇଛେ, ମାତ୍ର 2 ଘଣ୍ଟା ଢିଲା କରାହେଇଛେ। ସୁନ୍ଦରଗଡ଼େ ସଂକ୍ରମିତ ଅତକା ଥିଲେ, ଇହାଦେ କମୁଛେ। ହେଥିଲାଗି ଲକଡାଉନ କଟକଣା ଉପରେ ପ୍ରଶ୍ନ ନାଇଁ କରୁ ବୋଲି କହିଛନ୍ ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ। ଆମେ ଦେଖୁଛେ, ଏଇଟା ୟୁନିଫର୍ମ ଫେନୋମେନନ୍ ନୁହଁ। ଆପଣ ଯେମିତି ଆମ ଦେଶରେ ବିଭିନ୍ନ ରାଜ୍ୟରେ କମୁଛି, ଆସ୍ତେ ଆସ୍ତେ କମୁଛି, ସେମିତି କି ଆମର କିଛି ଜିଲ୍ଲାରେ ଯେଉଁମାନେ ଆଗ ଆରମ୍ଭ ହୋଇଥିଲା, ସେମାନେ କମିବା ଅବସ୍ଥାରେ ଅଛନ୍ତି। କିଛି ଜିଲ୍ଲାରେ ଅଧିକା ହେଇକି ଅଛି, ଜେନେରାଲାଇଜ୍ ତ କରିହେବନି। କିନ୍ତୁ ଓଭରଅଲ୍ ଆମ କେସ୍ ପଜିଟିଭିଟି କମୁଛି। ଆରମ୍ଭରୁ ଆମେ କହିଛୁ ଯେ ଯେତେବେଳେ ଲକଡାଉନ୍ ସଟ୍ଡାଉନ୍ ହେଉଛି, ତା'ର ଇଫେକ୍ଟ ସାଧାରଣତଃ ୟୁଜୁଆଲି 4 ସପ୍ତାହ ପରେ ପଡ଼େ। ତେଣୁ ଆମେ ଭାବୁଛୁ କମିବ, କମିବା ଅବସ୍ଥାରେ ଅଛି। କିନ୍ତୁ ଷ୍ଟାବିଲାଇଜ୍ ଆଉ ସବଷ୍ଟାନ୍ସିଆଲ ନ କଲା ପର୍ଯ୍ୟନ୍ତ ଆମକୁ ସତର୍କ ରହିବାକୁ ପଡ଼ିବ। ନାଇଁ, ଦେଖନ୍ତୁ, ଆମେ ସରକାରଙ୍କ ନିଷ୍ପତ୍ତିକି ପ୍ରଶ୍ନ କରିବାନି। ଯାହା ଏଇଟା ଗୋଟେ 2 ଘଣ୍ଟା କୋହଳ କରାହେଇଛି। ଅନ୍ୟ ଆପଣ ସପ୍ତାହାନ୍ତ ସଟ୍ଡାଉନ୍ ଲାଗୁ ଅଛି, ଅନ୍ୟ ଯେଉଁ ଦିନ ବାକି ଦିନ 1ରୁ ସିଏ ବି ଲାଗୁ ଅଛି। ତେଣୁ ପରିସ୍ଥିତି ଉପରେ ନଜର ରଖାହେଇଛି। ଇଏ ବଢ଼ି ମରୁଡ଼ି ନୁହଁ, ଇଏ ଗୋଟେ ରୋଗ, ଭୂତାଣୁ ଜନିତ ରୋଗ। ତେଣୁ ଇଏ ତାର ଗ୍ରାଫ କମିବ, କମିବା ଅବସ୍ଥାରେ ଅଛି। ଆମେ ଚାରିଆଡ଼େ ଦେଖିଲେଣି, ପୁରା ଦେଶରେ ସଂଖ୍ୟା କମୁଛି, ପୁରା ଦେଶରେ ସଂଖ୍ୟା ସବଷ୍ଟାନ୍ସିଆଲ କମି ଆସିଲାଣି। କିନ୍ତୁ ୱେଷ୍ଟର୍ଣ୍ଣ ଇଣ୍ଡିଆ ଆଗ ଆରମ୍ଭ ହେଇଥିଲା, ସେ କମିଯାଇଛି, ଆମେ କମିବା ଅବସ୍ଥାରେ ଅଛେ, ତେଣୁ ଖୁବ୍ ଶୀଘ୍ର କମିବ। ରାଜ୍ୟେ ଖସୁରୁଛେ କୋରୋନା ସଂକ୍ରମଣର ଗ୍ରାଫ। ଗଲା 24 ଘଣ୍ଟାନେ ରାଜ୍ୟେ 8313 ପଜିଟିଭ ବାହାରିଛନ୍। ଖୋର୍ଦ୍ଧା ଜିଲ୍ଲାନୁ ସବୁନୁ ଏତକା 974 ପଜିଟିଭ ବାହାରିଛନ୍। ସେନ୍ତା ପଶ୍ଚିମ ଓଡ଼ିଶାର ସୁନ୍ଦରଗଡ଼ ଜିଲ୍ଲାନୁ 465, ବରଗଡ଼ନୁ 279, ବୌଦ୍ଧନୁ 209, ସମ୍ବଲପୁରରୁ 204, କଳାହାଣ୍ଡିନୁ 162, ସୁବର୍ଣ୍ଣପୁର ଜିଲ୍ଲାନୁ 123, ବଲାଙ୍ଗୀର ଜିଲ୍ଲାନୁ 119, ଝାରସୁଗୁଡ଼ାନୁ 111, ଦେବଗଡ଼ ଜିଲ୍ଲାନୁ 55, ନୂଆପଡ଼ାନୁ 53 ନୂଆ କେସ୍ ରହିଛେ। ରାଜ୍ୟେ ଆକ୍ଟିଭ କେସ୍ ରହିଛେ 91,663, ଆର୍ ଭଲ୍ ହେଲେନ 6,70,527 ଜଣ। ଏଟାକେ ମିଶେଇକରି ରାଜ୍ୟନେ ମୋଟ ଆକ୍ରାନ୍ତଙ୍କର ସଂଖ୍ୟା 7,56,684କେ ବଢ଼ିଛେ। ସେଆଡ଼େ ରାଜ୍ୟେ ଆଏଜ୍ କୋରୋନା ନେଇଛେ 35 ଜଣଙ୍କର ଜୀବନ। ଅନୁଗୁଳ ଜିଲ୍ଲାନୁ ସବୁନୁ ଜହ ପାଞ୍ଚ କୋରୋନା ରୋଗୀ ଜୀବନ ହାରିଛନ୍। କଟକ, କଳାହାଣ୍ଡି, କେନ୍ଦ୍ରାପଡ଼ା, ଖୋର୍ଦ୍ଧା, ନବରଙ୍ଗପୁର ଆର୍ ସୁବର୍ଣ୍ଣପୁରନୁ ତିନ୍ ଲେଖା ଜୀବନ ନେଇଛେ କୋରୋନା। ଦେବଗଡ଼, ଗଜପତି, ଗଞ୍ଜାମ, ଝାରସୁଗୁଡ଼ା, ସୁନ୍ଦରଗଡ଼ ଦୁଇ ଲେଖା କୋରୋନା ଥି ଜୀବନ ହାରିଛନ୍। ନୟାଗଡ଼ ଆର୍ ନୂଆପଡ଼ାନୁ ଝନେ ଲେଖା କୋରୋନା ରୋଗୀଙ୍କର ଜୀବନ ଯାଇଛେ। ଆଜିର ମୃତ୍ୟୁ ସଂଖ୍ୟାକେ ରାଜ୍ୟନେ କୋରୋନା ଥି ମୃତ୍ୟୁ ସଂଖ୍ୟା ହେଇଛେ 2754। ସୁନ୍ଦରଗଡ଼ ଜିଲ୍ଲାନେ ଆଏଜ୍ ଭିଲ୍ 465 ନୂଆ କୋରୋନା ରୋଗୀ ବାହାରିଛନ୍। ଜିଲ୍ଲାନେ ଇହାଦେ ଭିଲ୍ ଆକ୍ଟିଭ କେସ୍ ପାଖାପାଖି 6000 ରହିଛେ। ହେଲେ ରାଜ୍ୟ ସରକାର ଆଏବାର କାଏଲ୍ ଜୁନ୍ 1 ତାରିଖନୁ ଜିଲ୍ଲାନେ ଲକଡାଉନ ନିୟମକେ କମେଇ ଦେଇଛନ୍। ସକାଲର 7 ବଜେନୁ ଦିନର 1 ବଜେ ତକ୍ ସବୁ ଦୁକାନ ବଜାର ଖୁଲା ରହେବା। ଖାଲି ସେଲୁନ୍, ସ୍ପା, ମଲ୍‌କେ ଛାଡ଼ି ଦେଇଦେଲେ ବାକି ସବୁ ଦୁକାନ ବଜାର ଖୁଲା ରହେବା। ତେବେ ଇତାକେ ନେଇକରି ଲୋକଙ୍କର ଭିତରେ ଚିନ୍ତା ଭିଲ୍ ବଢ଼ିଛେ। ଯଦି ଇହାଦେ କୋରୋନା ଗ୍ରାଫ ଏତେ ରହିଛେ, ତେବେ ଆଗକେ କାଣା ହେବା ସ୍ଥିତି? ଫେର୍ ରଜ ଆର୍ ସାବିତ୍ରୀ ଭିଲ୍ ଆସୁଛେ, ହେଥିଲାଗି ବଜାରେ ଭିଡ଼ ଭିଲ୍ ବଢ଼ବା। ଇ ପରିସ୍ଥିତିରେ କଟକଣା କମାବାଟା କେତେ ଦୂର ଠିକ୍ ବୋଲିକରି ସାଧାରଣରେ ପ୍ରଶ୍ନ ଉଠୁଛେ। ରାଉରକେଲା ଜିଲ୍ଲା ପ୍ରଶାସନ କହିଛେ, ଇହାଦେ ରାଉରକେଲା ସହରେ କୋରୋନା ଗ୍ରାଫ ଧୀରେ ଧୀରେ କମବାନେ ଲାଗିଛେ। ହେଲେ ଭିଲ୍ ପୁଲିସ ଆର୍ ପ୍ରଶାସନ ତରଫୁ କୋଭିଡ ଗାଇଡଲାଇନ ପାଲନ ଲାଗି ବ୍ୟବସ୍ଥାକେ ଆହୁରି କଡ଼ାକଡ଼ି କରାଯିବା ବୋଲି କୁହାଯାଉଛେ। ଆର୍ ଗୋଟେ ଡାକ୍ତର କହିଛନ୍, କୋରୋନା ଏବ୍ ତକ ନାଇଁ ଯାଇ, ଯଦି ଆମେ ଇତାକେ ନାଇଁ ମାନମା, ତାହେଲେ ଆଗକେ ଭିଲ୍ ସ୍ଥିତି ଭୟଙ୍କର ହେବା। ଯେହେତୁ ସୁନ୍ଦରଗଡ଼ରେ ଏବେ ନମ୍ବର୍ସ ଷ୍ଟେବଲ୍ ଅଛି, ତ ଆମର ଲକଡାଉନରେ ଏବେ ଟିକେ ରିଲାକ୍ସେସନ୍ ଅଛି। 7 ଟୁ 1 ମାର୍କେଟ ଖୋଲା ରହିବ, except few exceptions like beauty parlour, saloon, mall ଛଡ଼ା ଆଉ ସବୁ ମାର୍କେଟ 7 ଟୁ 1 ଖୋଲା ରହିବ ଆଉ ୱିକେଣ୍ଡ ସଟଡାଉନ୍ କଣ୍ଟିନ୍ୟୁ। ରାଉରକେଲାରେ ଇନଫ୍ୟାକ୍ଟ ସଂଖ୍ୟା ବହୁତ କମିଛି। ଆଣ୍ଟିଜେନ୍ ପଜିଟିଭିଟି ରେଟ୍ ଯଦି ଆପଣ ଦେଖିବେ, 2%ଠୁ ବି ଆମର କମ୍ ଅଛି। ତ କଣ୍ଟ୍ରୋଲରେ ଅଛି। ବେଡ୍, ଯଦି ଆଭେଲେବିଲିଟି ଅଫ୍ ବେଡ୍ ବି ଆପଣ ଦେଖିପାରୁଥିବେ କି ବହୁତ କମିଛି। କିନ୍ତୁ ୟା ପରେ ବି ଯାହା ରେଷ୍ଟ୍ରିକ୍ସନ୍ ଅଛି, ସେଇଟା ସମସ୍ତେ ଫଲୋ କରିବା କଥା। ଏଇ ଟାଇମଟା ନିଶ୍ଚୟ ଆମ ପାଇଁ ବହୁତ ହି ଭୟାବହ ସ୍ଥିତି, ବହୁତ ଭୟାବହ। ଆଉ ଯୋଉଟା ଆପଣ କହୁଛନ୍ତି ଏକଦମ ଠିକ୍, ଲୋକ ମାନୁନାହାନ୍ତି। ମାନୁନାହାନ୍ତି ବୋଲି କେସ୍ଟା ଏତେ ବଢ଼ିଗଲା, ସେକେଣ୍ଡ ୱେଭ୍ଟା ଏତେ ଡେଞ୍ଜରସ୍ ହେଇଗଲା। ଯଦି ମାନିଥାନ୍ତେ ତ ସେକେଣ୍ଡ ୱେଭ୍ କେବେ ବି ଆସନ୍ତା ନାହିଁ। ତେବେ ଏବେ ବି ଟାଇମ୍ ଅଛି, ଲୋକ ଯଦି ଏବେ ବି ସତର୍କ ହେଇଯାଉଛନ୍ତି ତ ଲକଡାଉନ୍ କୌଣସି ବି ସିଚୁଏସନରେ, ସାବିତ୍ରୀ ହଉ, ରଜ ହଉ କି କୌଣସି ବି ସିଚୁଏସନରେ ଦରକାର ପଡ଼ିବ। କରୋନା ମହାମାରୀ ଖାଲି ଜୀବନ ନେଉଛେ, ସେଟା ନୁହେଁସେ, ଇଟା ମନୁଷ୍ ଭିତରେ ଥିବାର ଭାବକେ ଭିଲ୍ ନେଇଯାଉଛେ। କରୋନା ହେଲେ ତ କେହି ଭିଲ୍ ପାଖକେ ନାଇଁ ଆସବାର୍ କି, ଏନ୍ତା କି ଜୀବନ ଗଲା ବେଲକେ ଭିଲ୍ ଲାଗଲ ଲେସଲ ଲୋକ୍ ସାଙ୍ଗେ ନାଇଁ ଯିବାର୍ କି ମଲା ଦେହ ଭିଲ୍ ନାଇଁ ପୋଡ଼ାବାର୍ କି, ଆର୍ ପୁଡ଼ାଲା ଉତାରୁ ଭିଲ୍ ଅସ୍ଥି ନେବାର୍ କେ ନାଇଁ ଆସବାର୍। ଏନ୍ତା କେତନେ କେତେ ଅସ୍ଥି ଜମା ହେଇଛେ ସୁନ୍ଦରଗଡ଼ ଜିଲ୍ଲା ରାନୀବଗିଚା ମଶାନଥି। ମଶାନୀ ବନ୍ଧୁଙ୍କର କହେବାର୍ କଥା, ପାଖାପାଖି 56 ଜଣଙ୍କର ଅସ୍ଥି ଗଡ଼ୁଥି ବନ୍ଧା ହେଇକରି ରଖା ହେଇଛେ। ହିନ୍ଦୁ ଧରମନେ ଶେଷ ସଂସ୍କାର ଉତାରୁ ଅସ୍ଥି ବିସର୍ଜନ କରବାର ପରମ୍ପରା ରହିଛେ। ହେଲେ କରୋନା ଡର୍ ଥି ଲୁକେ ଡରି କରି ଅସ୍ଥି ନେଇ ନାଇଁ ଆସବାର୍ କେ, ଆସିକରି ଅସ୍ଥିକେ ନେଇ ଯିବାର୍ ଲାଗି ଗୁହାରି କରିଛନ୍ ମଶାନୀ ବନ୍ଧୁମାନେ। ଯଦି ଲୋକମାନେ ଇ ଅସ୍ଥିକେ ନେବାର୍ କେ ନାଇଁ ଆସନ୍, ତାହେଲେ ସବୁ ଅସ୍ଥିକେ ନେଇକରି ଗଙ୍ଗାନେ ବିସର୍ଜନ କରବେ ବୋଲିକରି ସେମାନେ କହିଛନ୍। ଯେଉଁମାନେ କି ମୁଖାଗ୍ନି ଦେବା ପାଇଁ ପରିବାର ଲୋକ ଆସୁନାହାନ୍ତି, ନା ଲୋକ ଆସୁନାହାନ୍ତି, ଯାହାକୁ ଆମକୁ ମୁଖାଗ୍ନି ଦେବାକୁ ପଡ଼ୁଛି। ତାର ସାଙ୍ଗେ ସାଙ୍ଗେ ସେ ମୁଖାଗ୍ନି ଦେଇ ସାରିଲା ପରେ ବି ଅସ୍ଥି ସଂଗ୍ରହ କରବାର୍ ଲାଗି ବି ସେମାନେ ଯେ ଆସୁନାହାନ୍ତି, ଯେନ୍ଟାକି ଆମର ହିନ୍ଦୁ ପରମ୍ପରାରେ ପିତୃପୁରୁଷଙ୍କର ଯେ ପରଲୋକ ଗମନ କଲା, ପରଲୋକ ଗମନ କଲା ପରେ ତାଙ୍କର ଆମର ଶେଷ ସମ୍ମାନ ହେଉଛି, ଶେଷ ଆମର ସଂସ୍କାରଟା ହେଉଛି ଯେଉଁଟାକି ଅସ୍ଥି ବିସର୍ଜନ ପ୍ରୟାଗରାଜରେ ହେଉଛି। ଆଉ ସେଇଟା ବି କରିବା ପାଇଁ ସେମାନେ ଆସୁନାହାନ୍ତି, ଯାହାକି ଯିଏ 56 ଜଣଙ୍କର ଆମର ପାଖରେ ଅସ୍ଥି ବର୍ତ୍ତମାନ ପର୍ଯ୍ୟନ୍ତ ଅଛି। ଇ ଜିନିଷଟା ଆପଣମାନେ ଆସୁନ୍, ଅସ୍ଥିକେ ନେଇଯାଉନ୍ ଆଉ ଇଜ୍ଜତ ମର୍ଯ୍ୟାଦା ସହିତ ଆପଣମାନେ ସଂସ୍କାର କରୁନ୍ ନିଜର ରୀତି ହିସାବରେ। ନହେଲେ ଆମେମାନେ ଧାର୍ଯ୍ୟ କରିଛୁଁ ଯେ ଆମେ ଏଇଟା ସାମୂହିକ ଭାବରେ ଆମେ ପ୍ରୟାଗରାଜରେ ଆମେ ଏଇଟା ଅସ୍ଥି ବିସର୍ଜନ କରିକିନା ତାପରେ ଯେନ୍ଟା ହେବା ମହାପ୍ରଭୁଙ୍କ ଇଚ୍ଛା ଯାହା ଥିବା ସେଇଟା ଆମେ ନିଶ୍ଚୟ କର୍ମୁ। ସଂକ୍ରମଣର ଭୟ ହଉ କି ଯାହା ହଉ, ଲୋକର ମାନସିକତାଟା ଜାଣି ନି ହେବାର୍, କିନ୍ତୁ ମନୁଷ୍ୟର ଲାଷ୍ଟ ସଂସ୍କାରଟା ଅସ୍ଥି ବିସର୍ଜନ ଆମେ କରବାର୍ କଥା। ହେବାର୍ ନି, ବହୁତ କରୁଣ ଦୃଶ୍ୟ ଏଇନା ଦେଖବାର୍ ଲାଗି ପଡୁଛେ। ଆମେ ଭାବୁଥିଲୁ କି ଲୋକକେ ଦାହ ସଂସ୍କାର କରିଦେମୁ, କିନ୍ତୁ ଦାହ ସଂସ୍କାର ସାଙ୍ଗେ ଆମକେ ମୁଖାଗ୍ନି ଦେବାର୍ ଲାଗି ପଡୁଛେ, ଆଉ ଏଖେନ୍ ଅସ୍ଥିକେ ବି ସମ୍ଭଲାବାର୍ ଲାଗି ରଖୁଛେ। ଏଇଟା ବହୁତ ହୃଦୟ ବିଦାରକ, ଆମର୍ ଲାଗି କଷ୍ଟ ଦଉଛି ଏଇଟା। ମହାମାରୀ ସମିଆ ଆର୍ ଏନ୍ତା ସମିଆନେ ନିଜର ମହାନତା ଦେଖଉଛନ୍, ସମାଜ ସେବା କରୁଛନ୍ ବହୁତ ଜନ। ଆର୍ ଇଥି ପଛେ ନାଇଁ ପଡ଼ି ରାଜନୈତିକ ଦଲ। ଭିନ୍ ଭିନ୍ ଜାଗାନେ କେତେ କେତେ ଶିବିର କରୁଛନ୍ ବିଜେପି, ବିଜେଡି ଆର୍ କଂଗ୍ରେସ। ହେଲେ ବଲାଙ୍ଗୀର କୁସମେଲ ଗାଁନେ ବିଜେପି ଆଡୁ ହେଇଥିବାର ଗୁଟେ ରକତଦାନ କାର୍ଯ୍ୟକ୍ରମ ଇହାଦେ ଚର୍ଚ୍ଚାନେ। ରକତ ଦେଲା ଉତାରୁ ରକତଦାତା କୋଭିଡ ପଜିଟିଭ ହେଇଛନ୍, ଯାହାକେ ନେଇକରି ଡରିକରି ଅଛନ୍ କାର୍ଯ୍ୟକ୍ରମ ଥି ସାମିଲ ହେଇଥିବା ଲୋକେ। ଇହାଦେ ଭିନ୍ ଭିନ୍ ଜାଗାନେ ରକତଦାନ ଶିବିର ହେଉଥିଲା ବେଲକେ ରକତ ଦେବାର ଆଘନୁ କୋଭିଡ ଟେଷ୍ଟ ନାଇଁ ହେବାରକେ। ଇ ପୁରା ଘଟଣାକେ ନେଇକରି ଆସୁନ୍ ଦେଖମା ଇ ରିପୋର୍ଟ। ବଲାଙ୍ଗୀର କୁସମେଲ ଡାକ୍ତରଖାନାନେ ଚାଲିଛେ ବ୍ଲଡ ଡୋନେସନ କ୍ୟାମ୍ପ। କେନ୍ଦ୍ରନେ ବିଜେପି ସରକାରର 7 ବଛର ପୁରି ଥିବାନୁ ଏନ୍ତା ରକତଦାନ ଶିବିର କରବାର ସାଙ୍ଗେ କୋଭିଡ ଟେଷ୍ଟିଂ ଆର୍ ଟିକା ନେବାର ଲାଗି ଲୁକ୍କୁ ସଚେତନ କରଉଛନ୍ ଦଲର ନେତା ଆର୍ କର୍ମୀ। ଇ ବ୍ଲଡ ଡୋନେସନ କ୍ୟାମ୍ପନେ ରକତ ଦେଇଥିଲେ କୁସମେଲ ବିଜେପି ମଣ୍ଡଳ ସଭାପତି କିଶୋର ପଟେଲ। ରକତ ଦେଇ ସାରଲା ଉତାରୁ ସେଠାନେ କରୋନା ଟେଷ୍ଟିଂ କ୍ୟାମ୍ପନେ ତାଙ୍କର ଆଣ୍ଟିଜେନ ଟେଷ୍ଟ କରାହେଲା। ଆର୍ ରକତ ଦେବା ଠିକ୍ 20 ମିନିଟ ଉତାରୁ ଜନା ପଡ଼ଲା କିଶୋର ପଟେଲ କୋଭିଡ ପଜିଟିଭ। ଇ ବାବଦେ ଜାନଲା ଉତାରୁ ଡରିକିରି ଅଛନ୍ କ୍ୟାମ୍ପନେ ଥିବା ସ୍ୱାସ୍ଥ୍ୟକର୍ମୀ, ଟେକ୍ନିସିଆନ ଆର୍ ଅଲଗା ମାନେ। ସାଙ୍ଗେ ସାଙ୍ଗ ତାଙ୍କର ରକତକେ ଅଲଗା କରେଇ ଦିଆଗଲା। ହେଲେ ଅଲଗା ମାନେ କୋଭିଡ ପଜିଟିଭ କି ନାଇଁ, ସେ ବାବଦେ କିଛି ଜନା ନୁହେଁ ପଡ଼େ। ଇଆଡ଼େ କିଶୋରକର କହେବାର କଥା, ରକତ ଦେଲା ଆଘନୁ କୋଭିଡ ପରୀକ୍ଷା ନାଇଁ ହେବାର, ତାଙ୍କର ପାସେ କେନ୍ସି ଲକ୍ଷଣ ନାଇଁ ଥିବାନୁ ସେ ରକତ ଦେଇଥିଲେ। କାଲି ଆମେ କୁସମେଲ ହସ୍ପିଟାଲ ଗୁଟେ ବ୍ଲଡ୍ କ୍ୟାମ୍ପ କରିଥିଲୁ, ଆଉ ସେନ ମୁଇଁ ବ୍ଲଡ୍ ଦେଇଥିନି। ଆମେ ଟୋଟାଲ 20 ୟୁନିଟ୍ ବ୍ଲଡ୍ ଦେଇଥିନୁ, ଆଉ 10-15 ଜଣ ବ୍ଲଡ୍ ଦେଇ ସାରିଲା ପରେ ଆମର କୋଭିଡ୍ ଟେଷ୍ଟ ବାଲେ ଆସିଲେ, ଆଉ କୋଭିଡ୍ ଟେଷ୍ଟ କଲେ ସମସ୍ତଙ୍କର, ଯେ ସେଥିରେ ମୋର ପଜିଟିଭ୍ ବାହାରିଲା। ଏନ୍ତା ମହାମାରୀ ସମିଆନେ ଜାଗା ଜାଗାନେ କରାହଉଛେ ରକତଦାନ ଶିବିର। ବିଜେପି, ବିଜେଡି ଆର୍ କଂଗ୍ରେସ ନିଜ ନିଜର କର୍ମୀଙ୍କୁ ନେଇକରି କରୁଛନ୍ କାର୍ଯ୍ୟକ୍ରମ। ଅବଶ୍ୟ ଏଥି ସାଧାରଣ ଲୁକେ ଲାଭ ପାଉଥିଲେ ଭି ରକତଦାନ ଶିବିରନେ ରକତଦାତାଙ୍କର କୋଭିଡ ପଜିଟିଭ ସମକର ଲାଗି ଚିନ୍ତା ବନିଛେ। ସେରେ କୋଭିଡ ରୋଗୀଙ୍କର ରକତ 14 ଦିନ ତକ୍ କାହାକେ ଭିଲ୍ ଦେଇ ନାଇଁ ହୁଏ। ବ୍ଲଡ ଡୋନେଟ କ୍ୟାମ୍ପନେ ରକତ ଦେବାର ଆଘନୁ ରକତଦାତାଙ୍କର କୋଭିଡ ଟେଷ୍ଟ କରବା ଲାଗି ପ୍ରୋଟୋକଲ ନାଇଁ ଥିଲେ ଭିଲ୍ ଇ ବାବଦେ ଅଧିକାରୀଙ୍କର ସାଙ୍ଗେ କଥା ହମୁ ବୋଲିକରି କହିଛନ୍ ଦାୟିତ୍ୱରେ ଥିବା ଡାକ୍ତର। ଆରୁ ଆଡ଼େ ରକତ ନେବାର ଆଘନୁ କୋଭିଡ ଟେଷ୍ଟ କରବା ଲାଗି ପ୍ରୋଟୋକଲ ନାଇଁ ଥିବାନୁ ଇ ନେଇକରି ସରକାରକୁ ଜନାବେ ବୋଲି କହିଛନ୍ ବଲାଙ୍ଗୀର ସିଡିଏମ୍ଓ। ଆକ୍ଚୁଆଲି ଆମର କିଛି ଗାଇଡ଼ଲାଇନ୍ ନାହିଁ ସେମିତି କିଛି। ଆମେ ସେଥିପାଇଁ ଆମେ ବି ଗୋଟେ ଭାବୁଛୁ ଆମେ କରିବୁ ବୋଲିକି। ମୁଁ କଥା ହେବି, ମୁଁ ଆମ ଅଥରିଟି ସାଙ୍ଗରେ, ସୁପରିନଟେଣ୍ଡେଣ୍ଟ, ପ୍ରିନ୍ସିପାଲ ସାଙ୍ଗରେ କଥା ହେବି। ଆମେ ବିଫୋର୍ କ୍ୟାମ୍ପ ଆମେ ଯଦି ପସିବୁଲ୍ ହେବ, ଆମେ ଟେଷ୍ଟ ପାଇଁ କମ୍ ହେଲେ ତ ଆମେ କରିପାରିବୁ ବୋଲି ମୁଁ ଭାବୁଛି। ଗୋଟେ ବ୍ଲଡ଼ ଦେଲା ପରେ ସେ ଟେଷ୍ଟ କଲା, ଆଉ ସେଟା ପଜିଟିଭ୍ ବାହାରିଲା କି ତାର ବ୍ଲଡ଼ଟା ଜଣା ପଡ଼ିଗଲା ସାଙ୍ଗେ ସାଙ୍ଗେ, ତାକୁ ସେପାରେଟ୍ କରିକରି ସେମାନେ ତାର ଷ୍ଟ୍ରିକ୍ଟ ଆସେପ୍ଟିକ୍ କଣ୍ଡିସନ୍ ମେଣ୍ଟେନ୍ କରିକରି ବାକି ସବୁ ଗୁଡ଼ାକ, ବାକି ବ୍ଲଡ଼ ଗୁଡ଼ାକ କଲେକ୍ସନ୍ କରି ସେମାନେ ଅଲଗା ରଖିଲେ। ତ ଆମ ପାଖରେ ତ ଗାଇଡ଼ଲାଇନ୍ ନାଇଁନ ଯେ କୋଭିଡ଼ ଟେଷ୍ଟ କରବ, ତାପରେ ବ୍ଲଡ଼ ଡୋନେସନ୍, ବ୍ଲଡ଼ କଲେକ୍ସନ୍ କରବ। ରକତଦାନ ମହତ୍ ଦାନ, ହେଲେ ମହାମାରୀ ସମିଆଥି ଏତ୍କା ସତର୍କତା ହେବାରଟା ନିହାତି ଜରୁରୀ। ରକ୍ତଦାତା ବି ହେଇପାରନ୍ କୋଭିଡ ସଂକ୍ରମିତ। ଟିକେ ଅସାବଧାନ ହେଲେ ଆପଣଙ୍କର ଲାଗି ଆସିପାରେ ବଢ଼େ ବିପଦ। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ମନୋରଞ୍ଜନ, ଓଟିଭି। ଡାଲ ଧାନ ଘିନାବିକା ଲାଗି ଟୋକନର ସମୟ ବଢ଼ାବାର ଦାବିନେ ଆଏଜ୍ ସମ୍ବଲପୁର କଲେକ୍ଟରଙ୍କର ଅଫିସ ଘେରଲେ ଚାଷୀ। ଅଦିନିଆ ବର୍ଷା ଲାଗି ଧାନ ଫସଲ ବରବାଦ ହେଇଥିଲା ବେଲକେ ବହୁତେ ଚାଷୀଙ୍କର ଧାନ ଅମଲ କରି ନାଇଁ ପାରି। ଆର୍ କିଛି ଚାଷୀଙ୍କର ଖେତେ ପାଚଲା ଧାନ ତଲେ ପଡ଼ି ଗଜା ହେଇଗଲାନ। ଏନ୍ତା ପରିସ୍ଥିତିନେ ଟୋକନର ସମୟକେ 12 ଦିନ୍ନୁ ଏତକା ବଢ଼ାବାର ଦାବି କରିଛନ୍ ଚାଷୀ। ସମାନ ଦାବିନେ ଗଲା ଶୁକ୍ରବାର ଦିନ ଭିଲ୍ ଚାଷୀମାନେ କଲେକ୍ଟରଙ୍କର ଅଫିସ ଆଗରେ ଧାରଣା ଦେଇଥିଲେ। ହେଲେ ଇ ବାବଦେ ପ୍ରଶାସନର କେନ୍ସି ପ୍ରତିକ୍ରିୟା ମିଲି ନାଇଁ ଥିଲା ବେଲକେ ଚାଷୀମାନଙ୍କର ସାଙ୍ଗେ ଏତକା କଥା ହେଇଛନ୍ ଆମର ସମ୍ବଲପୁର ବ୍ୟୁରୋ ଚିଫ୍ ସଞ୍ଜୟ କୁମାର ଜେନା। ଭିନେ ଭିନେ ଦାବି ନେଇକରି ଚାଷୀମାନେ ଫେର୍ ଖାଏ ଆସିଛନ୍ ସମ୍ବଲପୁର ଜିଲ୍ଲାପାଳଙ୍କ ଅଫିସକେ। କାଁ ଅଛି ଦାବି, ସେ ବାବଦେ କଥା ଲାଗବା। ଆମର ସାଙ୍ଗେ ଅଛନ୍, ବହୁତଟି ଚାଷୀମାନେ ଅଛନ୍, ଭିନେ ଭିନେ ଠାନୁ ସେମାନେ ଆସିଛନ୍। କାଁ ଦାବି ନେଇକରି ଆପଣ ଆସିଛନ୍? ଶୁକ୍ରବାର ବି ଆସିଥିଲେ ଥରେ। 2 ଦିନ ତଲେ ଆମର ଯେନ୍ ଦାବି ଥିଲା ଯେ ଟୋକନ ଅବଧି ବଢ଼ୁ, ବର୍ଷା ଲାଗି ଯେନ୍ କ୍ଷୟକ୍ଷତି ହେଇଛେ ତାର ଆକଳନ ହଉ, ଆଉ ସେ ବର୍ଷା ଟାଇମରେ ଯାର ଟୋକନ ଅବଧି ସରୁଥିଲା ତାହାକେ ବି ରିଷ୍ଟୋର କରାଯାଉ, ଆଗକେ ବଢ଼ାଯାଉ। ଆଉ ଆଜି ଆମେ ଯେନ୍ ଆଶା ନେଇକରି ଆସିଥିଲୁ, ସେ ଆଶା ପୁରା ଆମକୁ ତ ବିଫଳ ହେଲା ଲେଖା ଲାଗୁଛେ। ସେମାନେ ଚିଠି ଲେଖବେ, କେବେ ସେ ରାଜ୍ୟ ସରକାର ଯେନ୍ ଗୁଟେ ନିୟମ କରିଛନ୍, ସେଣ୍ଟର କରିଦେଇଛନ୍, ସେ ନିୟମ କେବେ ସେ ଚିଠି ମାଧ୍ୟମରେ ଆଏବା। ଇଆଡ଼େ ଲୋକ୍ ତାର୍ମାନେ ପୁରା ଏତ୍କି କ୍ଷୟକ୍ଷତି ହେଇଛେ ଯେ ଲୋକ୍ ରାତି ଶୁଇବାର୍ ନାଇଁ, ନିଦ୍ ନାଇଁ ଆଏବାର୍ ଲୋକକୁ। ଆଜ୍ଞା, ଏଇ ଯେନ୍ ଏଡିଏମ୍ ସାଙ୍ଗେ କଥା ଲାଗଲେ, କାଣା ପ୍ରତିଶ୍ରୁତି ଦେଲେ ଜିଲ୍ଲା ପ୍ରଶାସନ ତରଫରୁ? ଯେନ୍ କଥା ହେଲୁ, ସେ ଶୁକ୍ରବାର ଯେନ୍ ଯାହାକି ଆଜି ସେଇ କଥା କହିଲେ ଯେ ଓଡ଼ିଶା ସରକାରକେ ଲେଖିଦେବେ। କମ୍ ସେ କମ୍ ସରକାର ଗୁଟେ ବ୍ୟବସ୍ଥା କରୁନ୍ ଯେ ଇନୁ ଯେନ୍ତା ସଲ୍ଭ ହେଇପାରବା। ଆମର ଇନୁ ସବୁ ଅଫିସରମାନଙ୍କୁ ଦାୟିତ୍ୱ ଦଉନ୍, ସେମାନେ ଯେନ୍ତା ପ୍ରୋବ୍ଲେମଟା ହେଲା ସଲ୍ଭ କରିପାରବେ। ଇହାଦେ ଗୁଟେ ଶୁନା ଯାଉଛେ, ଗୁଟେ ଚାଷୀ ନାତି ଆଇଛେ, ଟୋକନ୍ ଆଇଛେ, ସେ ମରିଗଲାନ। ବୋଇଲେ ତାର୍ କୁଟୁମ୍ବ ଲୋକେ ଧାନ୍ କେନ୍ତେ, ସେ ବିଚାର କିଏ କରବା? କାଣା ମାନେ ଓଡ଼ିଶାକେ ଲେଖବେ, ଆଉ ସେଟା 10 ଦିନ ଭିତରେ ଆଏବା, ସେ ଧାନ୍ ବିକବା। ବୋଇଲେ କମ୍ ସେ କମ୍ ଆମର୍ ଜିଲ୍ଲାରେ ଯାହା କିଛି ପ୍ରୋବ୍ଲେମ୍ ଅସୁବିଧା ସବୁ ଅଛେ, ଆମର୍ ଇନୁ ପ୍ରୋବ୍ଲେମ୍ ସଲ୍ଭ ହଉ, ସରକାର ତାର୍ ବ୍ୟବସ୍ଥା କରୁଛେ, ଚାଷୀମାନଙ୍କର ବଳି ଚାହୁଁଛେ ବୋଇଲେ। ପାଖାପାଖି କେତେ ଦିନ ଆପଣ ଚାହୁଁଛନ୍ତି ଟୋକନ ଅବଧି ବଢ଼ାବାର ଲାଗି? ଆମେ ବେଶୀ ନାଇଁ। 12 ଦିନ, ଇହାଦେ 12 ଦିନ ଅଛି। 12 ଦିନ ଅଛେ, ଆଉ 8 ଦିନ, ଟୋକନ ଅବଧି 20 ଦିନ କରିଦେବ, ବେଶୀ ନାଇଁ କହବାର୍ ଆମେ। ଜୁନ୍ 20 ତକ୍ ବି ଯଦି ସରକାର ଆମକୁ ସମୟ ଦେବେ, ଆମେ ଧାନ୍ ସାରି ପାରମୁ ବୋଲୁଛୁଁ। ଆମର ଯେନ୍ ଗୁଟେ ଆଶାଟେ ଅଛେ, ବେଶୀ 8 ଦିନ ଆମେ କହୁଛୁଁ, 8 ଦିନୁ ଅଧିକା ଆମେ ନାଇଁ ମାଗବାକେ। କିନ୍ତୁ ସେଟା କହୁଛନ୍ ଏଇଠାରେ ଇନ କିଛି ନାଇଁ, ଷ୍ଟେଟ୍ ପଲିସି। ଯେତେବେଲେ ସେ ରାଜ୍ୟ ସରକାର କେତେବେଲେ ଆମର ଉପରେ ଆସେ। ଏନ୍ତା ହେଲେ ତ ଚାଷୀମାନେ ଧାନ ବିକି ନାଇଁ ପାରନ୍। ବିଲକୁଲ ନାଇଁ। ଏବେ ଟୋକନ ଆପଣମାନେ ଯଦି ରିପୋର୍ଟ ଦେଖୁନ୍, ପ୍ରତି ମାର୍କେଟ ୟାର୍ଡରେ 30-40 ଲୋକ ଟୋକନ ଅଲରେଡ଼ି ଲ୍ୟାପ୍ସ ହେଇ ସାରିଲାନ, ଆଉ ଧୀରେ ଧୀରେ ଇ ସଂଖ୍ୟା ବଢ଼ତେ ଯିବା। ତ ଏଟା ହେଲା ପରେ ତାକୁ ଯଦି ନାଇଁ ଲାଗବାକେ, 2 ନମ୍ବର କଥା, ଆଉ ଗୁଟେ କଥା ହେଲା, ଏତେ ସ୍ଥିତି ହେଲା ପରେ ସମ୍ବଲପୁର ଜିଲ୍ଲାରୁ ବାହାର ଜିଲ୍ଲାର ଧାନ କିଣବାର୍ ଲାଗି ଏବେ 15ଟା ମିଲରକେ ପରମିଶନ ଦେବାକେ ଯାଉଛନ୍। ତ ଆମେ କହୁଛୁଁ, ଆମର୍ ଜିଲ୍ଲାର ଧାନ ରଖବାର୍ ଲାଗି ମିଲର ମାନଙ୍କନେ ଜାଗା ନାଇନ, ତ ବାହାର ଜିଲ୍ଲାର ଧାନ ରଖବାର୍ ଲାଗି ଇଟା ପୁରା ଦୁର୍ନୀତି, ମାନେ କମ୍ ଦାମରେ ଅଣ୍ଡର ରେଟ୍ରେ ଧାନ ଘିନବାର ସରକାର ଫେର୍ ପଲିସି ଆରମ୍ଭ କଲେନ। ତ ଆମକୁ ତ ସରକାର ପଲିସିକେ ଡାଉଟ୍ ଲାଗୁଛେ। ବିଲକୁଲ ଚାଷୀ ପୁରା ନୁକସାନରେ ଯିବା। ଆଉ ଇଟା ଇ ଆଇନ ଯେନ୍ ସିଷ୍ଟମ କରିଛନ୍ ରାଜ୍ୟ ସରକାର, ଇ ଯେନ୍ ଇ ପଲିସିଟା ଜିଲ୍ଲା ସ୍ତରୀୟ ଯେନ୍ ହଉଥିଲା ଡିସାଇଡ୍, ସେଟା ରାଜ୍ୟ ସ୍ତରୀୟ ହେଇଯାଇଛେ। ସେଟାକେ ସରଳୀକରଣ ଯଦି କରଲେ ଇ ପଲିସିକେ ଆକ୍ଚୁଆଲି, ଆର୍ ଜିଲ୍ଲାକେ କ୍ଷମତା ଯଦି ଦିଆଯିବା, ବେଲେ ଚାଷୀ କିଛି କରିପାରବା, ନାହେଲେ ପୁରା ଲୁଜର ହେବା, ଲସ୍। ଆଜ୍ଞା, ଇ ଯେନ୍ ଧୁକା ପବନ ଲାଗି ଜିଲ୍ଲାନେ ଭିନେ ଭିନେ ଠାନେ ଚାଷୀମାନଙ୍କର ଅବସ୍ଥା, ଧାନ କ୍ଷେତ୍ର ଅବସ୍ଥା କେନ୍ତା ଅଛେ ଇହାଦେ? ଧାନ କ୍ଷେତ୍ର ଅବସ୍ଥା ଆଜ୍ଞା ନାଇଁ କହବାରଟା ଭଲ୍ ହେ। ସେଟା ନାଇଁ ଦେଖଲେ ଆଖି ବିଶ୍ୱାସ ନାଇଁ କରାଯାଇପାରେ। ସବୁ ଧାନ ମାନେ ସବୁ ଶୁଇ ପଡ଼ିଛେ। ଖାଲୁଆ ଜମି ମାନକୁ ଏବେ ବି ପାନି ସେନ ଭର୍ତ୍ତି ହେଇକିରି ଅଛେ। ସେ ପାନି ଉତରିବାର୍ ଲାଗି ଆଉ ମିନିମମ୍ 8 ଦିନ ଲାଗ୍ବା। ଆଉ ତାର୍ ଭିତରେ ବୋଧେ ଧାନ ଗଜା ବି ହେଇଯିବା। ଆଉ ଇ କରୋନା ଲାଗି ବୋଲିକରି ବାହାର ରାଜ୍ୟର ଲେବରର ଆସିନାଇଁ। ଏବେ ଧାନ କାଟିକିରି ନେବାଟା ବିଲକୁଲ ଅସମ୍ଭବ ହେ। ତ ମେସିନରେ ଆମେ ହାରଭେଷ୍ଟ କରବାର୍ ଲାଗି ବାଧ୍ୟ ହଉଛେ, କିନ୍ତୁ ସେ ମେସିନଟା ପଶଲେ ତ ସେ ଜମିକେ, ସେଟା ଏବେ ବି ପାନି ଜମା ହେଇକିରି ଅଛେ। ଆଉ ଗୋଟେ ଧାନ ଦେଖୁଛୁ, ରେଙ୍ଗାଲି ପାଖାପାଖି ସେନ ତାଲବ ସେନ ଧାନ ଗଛ ହେଇଗଲାନ, ଗଜା ହେଇଗଲାନ। ହଁ ଆଜ୍ଞା, ନାଇଁ, ସେଟା ନାଇଁ, ଯେତ୍କି ଆମର୍ ଆଜ୍ଞା ଡବଲ କ୍ରପ୍ ଯେନ୍ଟା ହଉଛେ, କେନାଲ ପାଣି ଯେନ୍ଟା ପାଉଛେ, ସେ ଜାଗା ମାନେ ଟିକେ ବେଶୀ ଉଦାଲିଆ ଅଂଶ ଅଛି। ସେ ଏରିଆରେ କାଁ ହଉଛେ, ଯେତେବେଲେ ଧାନଟା ବର୍ଷା ହେଲା, ଧୁକା ହେଲା, ଏକରେ ପାଣି ଦେଲା, ଖେତରୁ ପଡ଼ିଗଲା, ସବୁ ଧାନ ପାଣି ସାଙ୍ଗେ ମିଶିକି ରହିଗଲା। ଇହାଦେ ଲେବର ନାଇଁ ହେଲେ କାଟି ନାଇଁ ହୁଏ, ଲେବର ମିଲବାର୍ ନାଇଁ। ବେଲେ ସାର୍, ତାର୍ ଏଇଟା ଜମା ହେଇଗଲା। ତାର୍ ସତ୍ତ୍ୱେ ଯେନ୍ ଆମର୍ ଟୁକନ୍ ଯେନ୍ଟା ଥିଲା, ଯେନ୍ଟା ମୁଇଁ ଧରୁନ୍ ଜଣେ ଗୁଟେ ଚାଷୀଟେ 100 କୁଇଣ୍ଟାଲ ଦେଇଛେ, ସେ 100 କୁଇଣ୍ଟାଲ ଶୁଖେଇକିରି ବଜାରକେ ନେମି ବଏଲା ବେଲେ ଆଜ୍ଞା, ମାର୍କେଟରେ ଆର୍ ତାର୍ ଟୁକନ୍ ନାଇନ, ଟୁକନ୍ ଉଡ଼ିଗଲା। ଚାଷୀମାନେ ଯେନ୍ ଦାବି ରଖୁଛନ୍, ଆଗକେ ଦେଖବାର କଥା ସରକାର ଚାଷୀମାନଙ୍କର ଦାବି ପୂରଣ ଦିଗେ କାଣା ପଦକ୍ଷେପ ନଉଛନ୍। କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ସମକୁ ହସୁଥିବା ଲୋକଟା ଆଏଜ୍ ସବୁ ଦିନ ଲାଗି ଶୁଇ ପଡ଼ଲେ। କରେଣ୍ଟ ସକ୍ ଲାଗି ଜୀବନ ହାରଲେ ଜନାଶୁନା କମେଡିଆନ ଅଭିନେତା ଡୋଲାମଣି ଦାସ। ତାଙ୍କର ସମ୍ବଲପୁରୀ କମେଡି ଫିଲ୍ମ ଲାଗି ସେ ପଶ୍ଚିମ ଓଡ଼ିଶାର ଘରେ ଘରେ ବେଶ ଜନାଶୁନା। ତାଙ୍କର କମେଡି ଅଭିନୟ ସମକୁ ହସେଇ ଦଉଥିଲା। ହେଲେ ଆଏଜ୍ ତାଙ୍କର ଏନ୍ତା ଅସମିଆ ଜୀବନ ଯିବାର ଖବର ସମକୁ କନ୍ଦେଇ ଦେଇଛେ। ସୂଚନା କହୁଛେ, ଗଲାକାଲି ବେଲବୁଡ଼ା ଡୋଲାମଣି ତାଙ୍କର କୋଲାବିରା ବ୍ଲକ ବେଲମୁଣ୍ଡା ଗାଁର ଘରେ ବିଜଲି ଝଟକାଥି ସିରିୟସ୍ ହେଇଯାଇଥିଲେ। ସାଙ୍ଗେ ସାଙ୍ଗେ ତାଙ୍କୁ ଝାରସୁଗୁଡ଼ା ମେଡିକାଲରେ ଭର୍ତ୍ତି କରାହେଇଥିଲା। ତାଙ୍କୁ ମାତ୍ର 29 ବରଷ ବୟସ ହେଉଥିଲା। ପରିବାର କହିଲେ ବାପା, ମା, ସାନ ଭାଇ ଆର୍ ଆଇ ବୁଢ଼ୀଟେ। 2018 ମସିହାନେ ସେ ନିଜର ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଥିଲେ। ତାଙ୍କର ଗୁଟେ ଗୁଟେ କମେଡି ଭିଡିଓ ଥି ପାଖାପାଖି 7 ଲାଖ ଭ୍ୟୁଅର୍ସ ଥିଲା ବେଲକି 4 ଲାଖ ନୁ ଭି ଲତକା ଲୋକ୍ ସେମାନଙ୍କୁ ସବସ୍କ୍ରାଇବ୍ କରିଥିଲେ। ତାଙ୍କର କମେଡି ଭିଡିଓ ସ୍କୁଲ ହଜିଗଲା, ଅନଲାଇନ୍ ବାବା, ଅନଲାଇନ୍ ଭିକମଗା, ହଲିଆ ପିଲା, ଗାଉଁଲିଆ ଷ୍ଟାଇଲ୍, ସୁପର ବେଡ଼ା ବେଶ ସୁପରହିଟ୍ ହେଇଥିଲା। ସେ ଜଣେ ଗରିବ କୁଟୁମ୍‌ନେ ଜନମ ହେଇଥିଲେ ବି ଏତେ କମ୍ ସମିଆନେ ପୁରା ପଶ୍ଚିମ ଓଡ଼ିଶା ଥି ଭିନେ ଗୁଟେ ଚିହ୍ନା ବନେଇ ପାରିଥିଲେ। ଆଏଜ୍ ତାଙ୍କୁ ହରେଇ କରି ପୁରା କଲାକାର କୁଟୁମ୍ ଆର୍ କଲାପ୍ରେମୀ ଭାଙ୍ଗି ପଡ଼ିଛନ୍। ଅସମୟନେ ତାଙ୍କର ଏନ୍ତା ମୃତ୍ୟୁକେ କଲାକାର ମହଲ ଥି ବିଶ୍ୱାସ କରି ନାଇଁ ପାରବାର୍ କି। ତାଙ୍କର ଅମର ଆତ୍ମାର ଶାନ୍ତି ଲାଗି ଭଗବାନଙ୍କର ପାସେ ମୁଡ଼ିଆ ମାରିଛନ୍ ସଭେ। ବହୁତ ଦୁଃଖ ଲାଗୁଛେ ମତେ, ସେ ନି ନା। ବାକି ତାପରେ ଖରାପ ହେଇଗଲେ। ଆଉ ଆମେ ସାଙ୍ଗେ ଗୁଟେ ଗ୍ରୁପ୍ କାମ କରୁଥିଲୁ, ମିଷ୍ଟର ଡବ୍ଲୁ କମେଡି। ଆଉ ଆଗକେ ବହୁତ ସାରା ପ୍ଲାନିଂ ମାନେ କରିଥିଲୁ, ବାକି ତାପରେ ମୋର୍ ସାଙ୍ଗେ ନି ନା। ଆମେ ତ 2011 ନୁ ସାଙ୍ଗେ ଥିଲୁ। ଆଜ୍ ଗୁଟେ ଏନ୍ତା ଲାଗୁଛେ, ସତ୍ କଥା ତ ଇଟା ଏ ଯେ ଆକ୍ଚୁଆଲି ଦୁନିଆ ଥି ଏନ୍ତା ହେବାର୍ କଥା କି ଗୁରୁ ପହେଲା ଯିବାର୍ କଥା, ଶିଷ୍ୟ ପଛେ ଯିବାର୍ କଥା। ଲେକିନ୍ ଆଜ୍ ହାଲାତ ଉଲ୍ଟା ହେଇଯାଇଛେ, ଶିଷ୍ୟ ଆଗେ ପଲେଇ ଗଲେ ଆଉ ଗୁରୁକେ ପଛେ ଛାଡ଼ିଦେଲେ। ତ ଏନ୍ତା ଗୁଟେ ଅନ୍ତରଙ୍ଗ ମୁହୂର୍ତ୍ତ ଥି ତାଙ୍କର୍ ପରିବାର ଥି ଯେତ୍କି ତାଙ୍କର୍ ମା, ଭାଇ, ବହେନ୍ ଅଛନ୍, ସମସ୍ତଙ୍କେ ମୋର୍ କଣ୍ଡୋଲେନ୍ସ ପ୍ରଦାନ କରୁଛେଁ ଆଉ